འོ། ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ། ཁ་ཟི་བའི་མདང་ན་གཙོ་བོ་གྲུབ་མཐའ་རིན་ཆེན་ཕྲེང་བའི་ནང་ང་དག་ས་ང་དང་ནང་པའི་གྲུབ་མཐའ་གསུམ་པ་སེམས་ཙམ་པའི་གྲུབ་མཐའི་སྐོར་ནས་ཞུ་ཡིན་ན་ནོག། དེ་བའི་ནང་ང་མཚན་ཉིད་དབྱེ་བ་སྒྲ་བཤད་འདོད་ཚུལ་ཟེར་ཏེ་ཁག་བཞི་ཡོད་མཁན་ནི་ནང་ནས་ཁག་བཞི་པ་འདོད་ཚུལ་ལི་སྐོར་ནས་འཕྲོས་ཏེ་ཡོང་བ་ཅིག། དེ་བོ་ལ་ང་དང་ཡུལ་གྱི་འདོད་ཚུལ། གཞི་ལམ་འབྲས་བུ་གསུམ་མི་ནང་ནས་གཞི་ཡིན་ན་སྐབས་ན་ཡུལ་གྱི་འདོད་ཚུལ། ཡུལ་བོ་ལ་དེ་ང་དང་ཤེས་བྱའི་ཆོས་ཐམས་ཅད་ཀུན་བཏགས་གཞན་དབང་ཡོངས་གྲུབ་གསུམ་མི་ནང་འདུ་ས་ནོག་གསུང་མཁན་ནང་། ཡུལ་ཅན་ནི་འདོད་ཚུལ་བའི་ནང་ང་ལུང་ངི་རྗེས་འབྲང་པ་ཚང་མས་ཁྱེར་ཏེ་ན་རྣམ་ཤེས་ཚོགས་བརྒྱད་འདོད་ད་ཅིག། དེ་ན་ཡུལ་ཀུན་གཞི་རྣམ་ཤེས་གང་ཟག་ག་ཁས་ལེན་མཁན་ནང་། རིགས་པའི་རྗེས་འབྲང་པ་ཀུན་ནི་ཡིད་ཀྱི་རྣམ་པར་ཤེས་པའོ་གང་ཟག་གི་མཚན་གཞི་ཡ་བོར་ར་ནོག་ཟེར་ཏེ་ད་དེ་ཟུག་གི་བཤད་དེ་ཡོང་ཟེར་ནོག་ཧ་ལ་ལེ། ད་དག་ས་ང་དང་ལམ་མི་རྣམ་གཞག་པའི་ནང་ཡིན་ནོག་གཉིས་པ། གཉིས་པ་ལམ་གྱི་རྣམ་གཞག་ལ་གསུམ་ལས། ཁག་གསུམ་མི་ནང་ནས་དང་པོ་ཅི་ནོག་ཞུ་ན་ལམ་གྱི་དམིགས་པ་ཞུ་མཁན་བོ་ནོག་ཨེ་ལེ། ལམ་གྱི་དམིགས་པ་ནི་བདེན་བཞིའི་ཁྱད་ཆོས་མི་རྟག་སོགས་16་དང་། ད་གོ་མ་ལམ་མི་ཁྱད་ཆོས་པོ་ཅི་ནོག་ཞུ་ན་མཉམ་པོ་བདེན་བཞི་མི་རྟག་16་ཡིན་ནོག་ཞུ་ནོག། གོ་མ་དེ་ན་བདེན་བཞི་མི་རྟག་16་གི་ནང་ན་གོ་མ་རང་དེ་ན་སངས་རྒྱས་སི་འདི་ནི་སྡུག་བསྔལ་ལོ་གསུང་བ་མཛད་དེ་ནོག་ཧ་ལ་ལེ། སྡུག་བསྔལ་བདེན་པ། སྡུག་བསྔལ་བདེན་པའི་ཁྱད་ཆོས་བཞི་ཡོད་དེ་ནོག་ཀའོ། སྡུག་བསྔལ་སྟོང་པ། མི་རྟག་སྡུག་བསྔལ་སྟོང་པ་བདག་མེད་ཞུ་ནོག་ཡ་ལེ། དེ་ན་གཉིས་པ་ཁྱེར་ཏེ་ན་ཀུན་འབྱུང་བདེན་པའི་གནས་སྐབས་པའི་ནང་ང་། རྒྱུ་ཀུན་འབྱུང་རབ་སྐྱེ་རྐྱེན་ཞུས་ཏེ་ཁག་བཞི་ཡོད་དེ་ནོག་ཧ། དེ་ན་གསུམ་པ་འགོག་པའི་བདེན་པའི་གནས་སྐབས་པའི་ནང་ང་། འགོག་པ་ཞི་བ་གྱ་ནོམ་པ་ངེས་འབྱུང་གསུངས་ཏེ་ཁག་བཞི་ཡོད་དེ་ནོག་ལེ། དེ་ནས་བཞི་པ་ལམ་མི་བདེན་པའི་གནས་སྐབས་པའི་ནང་ང་ལམ་རིགས་པ་སྒྲུབ་པ་ངེས་འབྱིན་ཟེར་ཏེ་ཁག་བཞི། ད་སྡུག་བསྔལ་བདེན་པའི་བདེན་པ་བཞིའི་ཁྱད་ཆོས། བདེན་པ་རེ་རེ་ང་དང་གསུམ་བཞི་བཞི་བཅོས་ཏེ་བདེན་བཞི་མི་རྟག་16་ཟེར་ཏེ་ཞུ་ནོག་པ། འོ་དེ་བོ་གསུངས་པ་དེ་བོ་ལམ་མི་དམིགས་པ་ཡིན་ནོག་གསུངས་ནོག། བདེན་བཞིའི་ཁྱད་ཆོས་མི་རྟག་སོགས་16་དང་ཟེར་ཏེ། ད་དེ་ནས་དེ་ཁ་ནས་གང་ཟག་རྟག་ཅིང་རང་དབང་ཅན་གྱི་གྲུབ་པས་སྟོང་པ་གང་ཟག་གི་བདག་མེད་རགས་པ་དང་། གང་ཟག་རང་རྐྱ་ཐུབ་པའི་རྫས་ཡོད་ཀྱིས་སྟོང་པ་གང་ཟག་གི་བདག་མེད་ཕྲ་མོ་ཡིན་ལ། ད་ང་དང་རྟག་ཅིང་རང་དབང་ཅན་གྱི་བདག་གིས་སྟོང་པ་ཞུ་ན་མཉམ་པོ་རྟག་ཅིང་རང་དབང་ཅན་གྱི་བདག་གིས་མ་གྲུབ་པ་ཞུ་སྟེ་ཧ། རྟག་ཅིང་རང་དབང་ཅན་གྱི་བདག་མེད་པ་ཞུ་ནོག་ཡང་ན། གསུངས་པ་སང་ནི་ང་དང་ད་དོན་དག་པོ་ཁྱེར་ཏེ་ན་སེམས་ཅན་ནི་རྒྱུན་མ་ནི་མི་ཆད་མཁན་ནི་བདག་ཟེར་མཁན་ཅིག་མ་ནི་མེད་ཀྱག། ཅི་ཞུ་ན་དེ་ཚོགས་རང་བཞིན་ནི་ཁོ་རང་མ་ནི་གྲུབ་སྟེ་མེད་དེ་ནོག་ཟེར་ཏེ་བཤད་དེ་ནོག་ད། ཀའོ། སེམས་དང་ལུས་གཉིས་ཀྱི་རྒྱུན་ཁྱེར་ཏེ་ན་རྒྱུ་རྐྱེན་གྱི་མང་པོ་ཞིག་གི་བཞག་སྟེ་དེ་ནི་སྐྱེ་ང་དང་ཡོང་བཏང་མཁན་ཅིག་ཡིན་ནོག། དེ་ཡོང་བཏང་མཁན་ཙམ་ཞིག་མེད་ནས་ཁོ་རང་ང་དང་གང་ཟག་ཟེར་མཁན་པོ་ཁོ་རང་རང་བཞིན་ནི་ཁོ་རང་རང་དབང་ཅན་ནི་གང་ཟག་ཟེར་ནའང་བདག་ཟེར་ནའང་རང་དབང་ཅན་ནི་ང་ཟེར་མཁན་ཅིག་དེ་ནི་གྲུབ་སྟེ་ཡོད་དེ་ནོག་ཟེར་ན་འོ་ད་དེ་མེད་དེ་ནོག་ཞུ་ཡོད་ཀྱག། གསུངས་པ་སང་ནི། ད་ང་དང་དོན་དག་པོ་ཁྱེར་ཏེ་ན་ང་ཟེར་མཁན་ནང་བདག་ཟེར་མཁན་ཀུན་ལུས་དང་སེམས་མང་པོ་ཞིག་གི་དེ་ནི་ང་དང་ཁམས་མང་པོ་ཞིག་འདུས་པའི་དེ་ནི་ཁོ་ཡོང་བཏང་མཁན་ཙམ་ཞིག་ཡིན་ནོག། དེ་གསུངས་པ་སང་ནི་རང་དབང་ཅན་གྱི་བདག་ཟེར་མཁན་པོ་མེད་ཀྱག་ཟེར་ཏེ་བཤད་དེ་ཀྱག། ད་དེ་གསུངས་པ་སང་ནི་གང་ཟག་རྟག་ཅིང་རང་དབང་ཅན་གྱི་བདག་གིས་སྟོང་པ་ཟེར་ཏེ། རྟག་ཅིང་རང་དབང་ཅན་གྱི་བདག་མེད་དེ་ནོག་ཟེར་ཅིག་ནང་། དེ་བོ་ད་ཅི་ནོག་ཞུ་ཅིག་ནང་དེ་ནི་སེམས་ཙམ་པའི་ཁྱེར་ཏེ་ན་རྟག་ཅིང་རང་དབང་ཅན་གྱི་བདག་གིས་མ་གྲུབ་པ་ཟེར་ནའང་རྟག་ཅིང་རང་དབང་ཅན་གྱི་བདག་གིས་སྟོང་པ་ཟེར་ནའང་རྟག་ཅིང་རང་དབང་ཅན་གྱི་བདག་ མེད་ད་ཡིན་ནོག་ཟེར་ཁན་ནི་ཧ་གོ་ཁན་ནི་ཏེ་བདག་མེད་པོ་ཁྱེར་ཏེ་ན་བདག་མེད་རགས་པ་ཡིན་ནོག། ཡང་ན་ང་ཏང་ད་ཅི་ཆོག་གི་རེད། མ་ནི་ཞིབ་ཕྲ་ན་མ་ཆ་ཁན་ནི་བདག་མེད་ཧ་གོ་ཁན་པོ་ཡིན་ནོག་ཟེར་ཏེ་བཤད་དེ་ཀྱག་ཡ་ལེ། ད་གང་ཟག་རང་རྐྱ་ཐུབ་པའི་རྫས་ཡོད་ཀྱིས་སྟོང་པའི་གང་ཟག་གི་བདག་མེད་ཕྲ་མོ་ཟེར་ན་མཉམ་པོ། ད་ན་གང་ཟག་རང་རྐྱ་ཐུབ་པའི་རྫས་ཡོད་ཀྱིས་སྟོང་པ། ཡང་ན་ད་གང་ཟག་ཏེ་ནེ་ཏེ་བོའི་དོན་དག་པོ་ཁྱེར་ཏེ་ན་ད་གང་ཟག་ལ་རང་གི་ངོ་བོ་ནེ་གྲུབ་སྟེ་ཡོད་ཁན་ནི་བདག་ཟེར་ཁན་ཅིག་ཏེ་ན་མེད་པ་ཡིན་ནོག་ཟེར་ར་ཀྱག། ད་རང་རྐྱ་ཐུབ་པ་ཟེར་ན་བདག་ཁོ་རང་ངོ་བོ་ནེ་གྲུབ་སྟེ་ཡོད་ཁན་ཁོ་རང་རང་ངོས་ནེ་གྲུབ་སྟེ་ཡོད་ཁན་ནི་བདག་ཡོད་ཀྱག་ཟེར་ན་ཁོ་རང་རང་ངོས་ནེ་གྲུབ་པའི་བདག་ཅིག་མེད་པ་ཡིན་ནོག། སོང་པ་ས་ནེ་ད་ང་ཏང་ཁྱེར་ཏེ་ན་མིང་ནང་ཕུང་པོ་ཏེ་ཟུག་མང་པོ་ཞིག་ལ་བརྟེན་ཏེ་ཏེ་ནེ་བཏགས་ཙམ་ཞིག་ཡིན་ནོག་ཞུ་ནོག་ད། སོང་ལེ། ད་ཕུང་པོ་བརྟེན་ཏེ་བཏགས་བདག་ཡིན་ནོག་ཟེར་ཏེ་བཏགས་པ་ཙམ་མེན་ནི་ཁོ་རང་ངོ་བོ་ནེ་ཏེ་ན་ང་ཏང་བཏགས་མ་དགོས་ཁན་ནི་ངོ་བོ་ནེ་ཁོ་རང་གྲུབ་སྟེ་ཡོད་ཁན་ཅིག་ཡོང་ཀྱག་ཟེར་ན་ཏེ་མ་ནེ་མེད་དེ་ནོག། ཏེ་སོང་པ་ས་ནེ་རྫས་ཡོད་ཀྱིས་གྲུབ་པ་རྫས་ཡོད་ཀྱི་བདག་ཟེར་ན་མཉམ་པོ། ད་ང་ཏང་རང་གི་མཚན་ཉིད་དེ་གྲུབ་སྟེ་ཡོད་ཁན་ནི་བདག་ཟེར་ཁན་ཅིག་མེད་དེ་ནོག། ཅི་ཟེར་ན་དངོས་པོ་ཐམས་ཅད་ཏེ་ནེ་སྟོང་པ་ཉིད་དེ་རང་བཞིན་ཅན་ཡིན་ནོག་ཟེར་ཏེ་བཤད་དེ་ནོག་པ། ད་ཏེ་ཙོགས་པོ་ཏེ་ནེ་ཧ་གོ་ཁན་རང་ངོས་ནེ་གྲུབ་སྟེ་ཡོད་ཁན་ནི་བདག་ཅིག་ནང་རྫས་ཡང་ན་ང་ཏང་མཚན་ཉིད་དེ་གྲུབ་སྟེ་ཡོད་ཁན་ནི་བདག་ཅིག་མེད་ཁན་པོ་ཧ་གོ་བ་ཅིག། ད་རེས་པའི་སང་ཞིབ་ཕྲའི་ནང་སོང་སྟེ་ཡིན་ཁན་པའི་བྱས་ཏེ་ད་ཏེའུ་ཅི་ནོག་ཟེར་ན་རྟག་གཅིག་རང་དབང་ཅན་གྱི་བདག་གིས་སྟོང་པ་ཟེར་ཁན་པོ་ནོག། ད་ཏེའུ་གང་ཟག་བདག་མེད་ཅི་ལོ་གང་ཟག་རང་རྐྱ་ཐུབ་པའི་རྫས་ཡོད་ཀྱི་བདག་ཡང་ན་ང་ཏང་བདག་གིས་སྟོང་པ་ཁྱེར་ཏེ་ན་གང་ཟག་གི་བདག་མེད་ཕྲ་མོ་ཡིན་ནོག། གང་ཟག་གི་བདག་མེད་ཁན་པོ་ཧ་གོ་ཁན་ལ་རོབ་ཙམ་ཅིག་ཧ་གོ་ཁན་པོ་ལ་ཏེ་ནེ་ང་ཏང་དག་ས་རྟག་གཅིག་རང་དབང་ཅན་གྱི་བདག་གིས་སྟོང་ཁན་པོ་ཡིན་ནོག། ཞིབ་ཕྲའི་ནང་སོང་སྟེ་ཧ་གོ་ཁན་པོ་ལ་གང་ཟག་རང་རྐྱ་ཐུབ་པའི་རྫས་ཡོད་ཀྱི་བདག་གིས་སྟོང་པ་བོ་ཡིན་ནོག་ཟེར་ཏེ་ད་ཏེའུ་བཤད་དེ་ཡང་ཞུ་ད་ལེ། འོ་ད་ཏེ་ལམ་མི་གནས་སྐབས་ན་ཡིན་ནོག། ཏེ་ནེ་ང་ཏང་གཟུགས་དང་གཟུགས་འཛིན་ཚད་མ་རྫས་གཞན་གྱིས་སྟོང་པ། གཟུགས་དང་གཟུགས་གཟུགས་འཛིན་རྟོག་པའི་ཞེན་གཞིར་རང་གི་མཚན་ཉིད་ཀྱིས་གྲུབ་པས་སྟོང་པ་ཉིད་ཆོས་ཀྱི་བདག་མེད་ཕྲ་མོར་འདོད་དོ་ཟེར་ཏེ་འདུག་པ། ད་གང་ཟག་གི་བདག་མེད་པོ་ལ་ཏེ་ནེ་ཕྲ་རགས་གཉིས་ཕེས་ཏེ་ཁྱེར་ན་མཉམ་པོ་ཆོས་ཀྱི་བདག་མེད་ཕྲ་མོ། ཏེ་བོ་ལ་ད་ཅི་ནོག་ཟེར་ན་གཟུགས་དང་གཟུགས་འཛིན་ཚད་མའི་རྫས་གཞན་གྱིས་སྟོང་པ་ཟེར་ནོག། ད་གཟུགས་དང་གཟུགས་ཀྱི་འཛིན་ཏེ་ཡོད་ཁན་ནི་གཟུགས་ཀྱི་རང་བཞིན་མ་གྲུབ་ཁན། ཏེ་འཛིན་པའི་འཛིན་པའང་རང་བཞིན་མ་གྲུབ་ཁན། ད་ཏེ་གཉིས་ཀའི་ནང་ཏེ་ནེ་མཚན་ཉིད་དེ་གྲུབ་པས་སྟོང་པའི་སྟོང་པ་ཧ་གོ་བ་ཅིག་ནང་ཏེ་སྟོང་པ་ཧ་གོ་ཁན་པོ་ནང་གཟུགས་གཟུགས་འཛིན་གཉིས་རྟོག་པའི་ཞེན་གཞིར་ང་ཏང་རྟོག་པའི་ཨང་བ་རྟོག་པ་བཏགས་པ་ཙམ་ཅིག་ཡིན་ཁན་ནི་རང་གི་མཚན་ཉིད་དེ་ཁོ་རང་གྲུབ་སྟེ་མེད་ཁན་ཧ་གོ་བ་ཅིག་ཏེ་རང་བཞིན་པོ་ཁྱེར་ཏེ་ན་ཏེ་ནེ་ཅི་ནོག་ཟེར་ན་ཆོས་ཀྱི་བདག་མེད་ཕྲ་མོ་བོ་ར་ནོག་ཞུ་ཡོད་ཀྱག་ཡ་ལེ། བདག་མེད་ཕྲ་མོ་གཉིས་ཀ་སྟོང་ཉིད་དུ་འདོད་ཅིང་། ད་བདག་མེད་པ་ཕྲ་མོ་གཉིས་ཀ་ཁྱེར་ཏེ་ན་སྟོང་པ་ཉིད་དེ་རང་བཞིན་ཅན་ཡིན་ཁན་ལ་འདོད་ད་ནོག། སྟོང་ཉིད་ལ་དེ་གང་རུང་མི་དགོས་ཏེ། འགོག་བདེན་དང་མྱང་འདས་གཉིས་ཀྱང་སྟོང་ཉིད་དུ་འདོད་པའི་ཕྱིར། སྟོང་ཉིད་དེ་ན་དེ་གཉིས་ཀ་མེད་ཀ་མེད་ཀ་དགོས་ཤེས་མེད་ཀྱག། ཅི་ཟེར་ན་སྟོང་ཉིད་ཡིན་ཁན་ནི་ཆོས་དེ་ང་ཏང་འགོག་བདེན་དང་མྱང་འདས་གཉིས་ཀ་ཁྱེར་ཏེ་ན་སྟོང་ཉིད་དུ་འདོད་ར་ནོག་ཟེར་ཏེ་ད་དེ། དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། ཙ་པིག་ཞིག་ཞུས་ད་ནི་ཡ་ལེ། ཡང་ན་ཅི་ཟེར་ན་ཡི་རྒྱབ་པ་ན་ཉོན་ཅི་མ་ནི་མི་རུག། ད་ན་ཅི་འདུག་ཞུ་ན་འདུས་བྱས་ཀྱི་ཆོས་རྣམས་རང་འཛིན་ཚད་མ་དང་རྫས་གཅིག་ཏུ་འདོད་ལ། ད་རྒྱུ་ནང་རྐྱེན་ནི་རགས་སྟོན་ཁན་ནི་ཆོས་ཙམ་ཅིག་ཡོད་ན་དེ་ཚང་མ་ད་རང་ངི་འཛིན་པ་ཤོར་སྟོན་ཁན་ནང་རྫས་གཅིག་གཅིག་ཡིན་ཁན་ཙོགས་ལ་འདོད་ད་ནོག། ཅི་ཟེར་ན་ཁོ་རང་ང་ཏང་ད་སེམས་མི་ཁོ་རང་རྟག་པའི་འཛིན་སྟངས་ཆ་ཙམ་ཞིག་མེད་ནི་ཡུལ་ཁོ་རང་ནི་རང་ངོས་ནི་མེད་ཀྱག་ཟེར་ཏེ་ཆ་ནོག་པ་ལེ། འོ་འདུས་མ་བྱས་ཀྱི་ཆོས་རྣམས་ད་དེ་འདུས་བྱས་སི་ཆོས་ཟེར་ནོག་ཧ། འདུས་མ་བྱས་ཀྱི་ཆོས་རྣམས་རང་འཛིན་ཚད་མ་དང་ངོ་བོ་གཅིག་ཏུ་འདོད་དོ། འདུས་མ་བྱས་ཀྱི་ཆོས་ཚང་མ་རང་འཛིན་མཁན་ནི་ཚད་མ་ནང་རང་བཞིན་ངོ་བོ་གཅིག་གཅིག་ཡིན་མཁན་ལ་འདོད་ད་ནོག་ཞུ་ཡོད་ཀྱག་ལེ། འོ་དེ་སོང་པ་སང་ན་ད། དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།